ମୋର୍ ସୁରୁ ନନୀ, ଏ ମୋର୍ ବୁହେନ୍ କୁଟିଲା ରେ ଗେହ୍ଲେଇ ରାନୀ। ବୁହେନ୍ କୁଟିଲା ରେ ମୋର୍ ଟିକେ ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ। ଏ ମୋର୍ ନନୀ କୁଟିଲା ରେ ପିଠିର୍ ବହନୀ। ତତେ ଖୋଜିନୁ ରେ ମୁଇଁ। ହେ ତତେ ଖୋଜିନୁ ରେ ମୁଇଁ, ଗାଁ ଗୁଠୁ ଆସିଛେ ରେ। ବୁହେନ୍ କୁଟିଲା ରେ ମୋର୍ ସୁରୁ ନନୀ, ଆ ନନୀ କୁଟିଲା ରେ ଗେହ୍ଲେଇ ରାନୀ। ଆର୍ ବୁହେନ୍ କୁଟିଲା ରେ ମୋର୍ ଟିକେ ନନୀ, ଆ ନନୀ କୁଟିଲା ରେ ପିଠିର୍ ବହନୀ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ତତେ ଡାକି ଡାକି ମୁଇଁ ହେଲି ହୁରଗୁନି। ବୁହେନ୍ କୁଟିଲା ରେ ମୋର୍ ସୁରୁ ନନୀ, ହା ନନୀ କୁଟିଲା ରେ ଗେହ୍ଲେଇ ରାନୀ। ଆର୍ ବୁହେନ୍ କୁଟିଲା ରେ ମୋର୍ ସୁରୁ ନନୀ, ନନୀ କୁଟିଲା ରେ ଗେହ୍ଲେଇ ରାନୀ। ଆହା, ତନି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଆମର୍ ଆଜ୍ଞା ଆସି କଳାର ସମ୍ମାନ ରଖି ଆମର୍ ଢୁଲିଆ ବାବୁକୁ ଚନ୍ଦ୍ରସେନାକୁ 50 50 100 ଟଙ୍କା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରନ୍ତୁ ବୋଲାନ୍ତୁ ଏକବାର। ଏହିପରି ସଦା ସର୍ବଦା ଏହି ଗ୍ରାମର ମଙ୍ଗଳ ହଉ ବୋଲାନ୍ତୁ ଏକବାର। ଆରେ ଏହିପରି ଯେନ୍ ଆମର ଯାତ୍ରା ହଉଛି, ଆମର ବାବା ଯାତ୍ରା, ସଦା ସର୍ବଦା ଏନ୍ତା ଆମର ଅଲେଖ ପ୍ରଭୁ ସେହି ନିରାକାର ବିଷ୍ଣୁ ସଦା ସର୍ବଦା ସମସ୍ତଙ୍କର ଆଶୀର୍ବାଦ କରନ୍ତୁ ବୋଲାନ୍ତୁ ଏକବାର। ଜଗତ ଭଗତ ଉଦ୍ଧାର କରନ୍ତୁ ବୋଲାନ୍ତୁ ଏକବାର। ଅଲେଖ ମହିମା ହୋ ହୋ। ଆହା, ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ହା, ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ଡାକି ଡାକି ତତେ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର୍ ବହେନ। ତତେ ଡାକି ଡାକି ମୁଇଁ ହେଲି ହୁରଗୁନି। ବୁହେନ୍ କୁଟିଲା ରେ ମୋର୍ ସୁରୁ ନନୀ, ଆର୍ ବୁହେନ୍ କୁଟିଲା ରେ ଗେହ୍ଲେଇ ରାନୀ। ଆର୍ ବୁହେନ୍ କୁଟିଲା ରେ ମୋର୍ ଟିକେ, ହାତେ, ହାତେ, ମୋର୍ ବୁହେନ୍, ଏ ବା ମୋର୍ ବଞ୍ଜୁ, ନମସ୍କାର, ନମସ୍କାର। ଆହା, ବୁହେନ୍ କୁଟିଲା ରେ ମୋର୍ ଟିକେ ନନୀ, ନନୀ କୁଟିଲା ରେ ଗେହ୍ଲେଇ ରାନୀ। ଚନ୍ଦ୍ରସେନା ମୁଇଁ। ମୁଇଁ କେନ୍ତା ଲୋକ ବି ତ ଜାଣିଥିବ। କେନ୍ତା ଲୋକ? ହସବ ନାଇଁ। ମୁଇଁ ହଉଛେ ଗୁଟେ ମାଇ ନାଇଁ କି ଗାଈ ବି ନାଇଁ ସେ। ବେଲେ? ଚନ୍ଦ୍ରସେନା ନ ଫେଲ ଅଛେ ବୋଇଲେ ହେବା କାରେ ବୁଆ? ମୋର୍ ବ୍ୟବହାରଟା, ମୋର୍ ଚରିତ୍ରଟା ମୁଇଁ। ତମେ ଯେନ୍ ପ୍ରକାର ଲୋକ ସେ ପ୍ରକାର ଦେଖ, ତମର ବୁହେନ କେ ତମର ମୁହଁ ଅଲଗୁଛେ। ହେଥିର୍ ଲାଗି ନାଇଁ ହେବା। ଏ ବା, ମୁଇଁ ତ ଏନ୍ତାଟା ହୋ। ଆହା, ପ୍ରେମ ସେ। ଆଗୋ ତ ଢୁଲ ବାଜେ ରାଇ ଝାଇ ରେ, କାହ୍ନା ଢୁଲିଆ ତ ଢୁଲ ବାଜେ ରାଇ ଝାଇ, ବୁଆ ଗୋ। ଢୁଲ ବାଜେ ରାଇ ଝାଇ ରେ, ଢୁଲିଆ ପିଲା ତ ଢୁଲ ବାଜେ ରାଇ ଝାଇ। ଆଗୋ ତ ଢୁଲର ତାଲେ ଗୋ ନାଚି କରି ଆମେ, ଆରେ ତ ଢୁଲର ତାଲେ ନାଚି କରି ଆମେ, ନାଚି ଗାଉଥି, ନାଚି ଗାଉଥିମା ଗୀତ, ଢୁଲିଆ ପିଲା ନାଚି ଗାଉଥିମା ଗୀତ। ନାଚି ଗାଉଥିମା ଗୀତ, ଢୁଲିଆ ପିଲା ନାଚି ଗାଉଥିମା ଗୀତ। ହଇ ହୋ ଆଜ୍ଞା, ଇହାଦେ ମୋର୍ ଭାଷାରେ, ମୋର୍ ହିସାବରେ ଡାକଲେ ମୋର୍ କୁହେନ୍ଟା ହେବା। ନା ରେ ନନୀ ରେ, ଆରେ କୁଟିଲା, ନା ରେ ଖେଡ଼ଖେଡ଼ି, ନା ରେ ଫୁଚୁଇ। ଆର୍ କାହିଁ ଗଲା ସୁରୁ ବୁହେନ୍ ବାରେ ଝିକାର। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ଆର୍ କାହିଁ ଗଲା ସୁରୁ ବୁହେନ୍ ହେଲା ଉଛୁର। ଛିନା ଲାଗୁଛେ ମା, ବନା ବନା ଲାଗୁଛେ ଘର। ଯାହା କଲାନ ରେ, ବହୁଟା ବଡ଼େ ଲବାର। ଆର୍ ଧାଇଁ ଆସିଛେ ଆଶା କରି, ଆର୍ ବୁହେନ୍ କେ ମୋର୍ ଦେଖମି ବୋଲି। ଆର୍ କାହିଁ ଯାଇଛେ ଝଟର ଝଟା, ଆର୍ ଗୁଟା ଘର କେ କରିଛେ ଫଟା। ଜଗଦୀଶ ଲେଖିଛେ କଥା ମୋର୍ ଆଡ଼େ ଘା ଦେଖ ରେ ପୁତା। ପୁତା ବେଲେ କୁକୁର, ପୁତା ବେଲେ ବୁହେନ୍। ଏ ବୁଆ, ଜଗଦୀଶ ଲେଖିଛେ କଥା ମୋର୍ ଆଡ଼େ ଘା ଦେଖ ରେ ପୁତା। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ହେ ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ନାନୀ, ଏ ନାନୀ, ଏ ବହେନ, ଏ କୁଟିଲା। ଆମର ରାନୀ ରେ, ମୋର ଧନୀ ରେ। ଉଲଗିଟେ ହଉଛେ। ହଁ, ହଁ। ଉଲଗି ହେଲୁ ବୋଇଲେ ତ ତମେ ଖୁତା ଦେ ଦୁ। ଏ ବୁଆ। କାଣା କେ ଖୁତା ଦଉଛୁ ବୋଲେ ତ ଜୁହାର କଲା କେ? କହେବି, ଇ ଜୁହାର କର ମନକେ ନାଇଁ। ଆରେ ପୁଅ, ଜମାନା ବଦଲି ଗଲାନ। ନମସ୍କାର ସାତ ପ୍ରକାର ମଇଲା। ଟିପି ଜୁହାର, ଟେଙ୍କା ଜୁହାର, ଚିପା ଚୁପି ଜୁହାର, ପୁଲା ଜୁହାର, ନିଦା ଜୁହାର, ଥାପଡ଼ ଜୁହାର, ଫାଇଟିଂ ଜୁହାର, ଟିପି ଜୁହାର ବୋଲେ ଜାନସ? ଲେଖା ପଢ଼ା ଜୁହାର। ମାଷ୍ଟର ଯଦି ଲେଖୁଥିବା, ଛୁଆ ମାନଙ୍କର ହାଜରା ପକାଲା ବେଲେ, ରୋଲ ନମ୍ବର 1, ରୋଲ ନମ୍ବର 2, କଲମକେ ହଲେଇ ଦେବା, ଏଇଟା ଗୁଟେ ଜୁହାର। ଆର୍ ଟେଙ୍ଗଟା ଜୁହାର ଜାନଛ? ଗାଡ଼ି ମଟର। ଖାଲି ଝଣ୍ଡି ଆର ମୁଣ୍ଡି ହଲବା, ଖାଲି ମୁଣ୍ଡ ହଲବା। ଆଜ୍ଞା ଜୁହାର। ଖାଲି ମୁଣ୍ଡ ହଲବା। ଖାଲି ମୁଣ୍ଡ ହଲବା। ଆର୍ ଚିପା ଚିପି ଦେଖ, ଏଇଟା ଗୁଟେ ଜୁହାର ଦେଖ, ଦେଖୁଛୁ? ଦେଖୁଛୁ ନା ରେ, ଖେଳ ଖେଳି ଦେଖ। ଆର୍ ପୁଲା ଜୁହାର ଜାନଛୁ? ଏଇଟା ତ ଶୀତ ମାସ, ବୁଢ଼ା ବୁଢ଼ୀ ଲୋକ କେନ୍ତା ହଲୁଥିବେ। ତତେ ଛୁଆ ପିଲା ହେଲାନ, ତତେ ଛୁଆ ପିଲା ହେଲାନ। ଇଟା ପୁଲା ଜୁହାର। ଆର୍ ଫାଇଟିଂ ଜୁହାର, ଦାଦା ଜୁହାର। ଚିହ୍ନିଛନ୍ କି ନାଇଁ? ଆର୍ ଥାପଡ଼ ଜୁହାର, ଦାଦା ମର୍ଣ୍ଣିଂ, ଇଟା ଗୁଟେ ଜୁହାର। ତୋର ପେଟି ଟିକେ ଲଗେଇ ଦେ, ମୋର୍ ରାନୀ ମୁତେ। ଛାଟ, ଛାଟ। ଆମର୍ ନନୀ ବନେ ରେ ଗୁଖାସ। ଟିଫିନ ବଲ, ଟିଫିନ ବଲ। ଆହେ ଦୟାମୟ ବିଶ୍ୱବିହାରୀ, ମଦ ବୋତଲ, ଏ ଗୋଡ଼, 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 ଗୋଡ଼ ଲଦିବୁ ନାଇଁ। ଆହେ ଦୟାମୟ ବିଶ୍ୱବିହାରୀ, ମଦ ବୋତଲ ମୋହର ଐରୀ, ଜଳ ସ୍ଥଳ ବନଗିରି ଆକାଶ, ମୋର ଗୁହାର ତାର ଭାଇ ନା ପ୍ରକାଶ, ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ, ମଦକୁ ନ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ବୁଝଲୁ? ପିଲାକେ ପାବାର କେ ହେଲେ ବହୁତ କିଛି ନାଇଁ କେଁ? ଆହା, ତତେ ମାଲିକିଏ ଦେଲା ସିନା। କିଏ ଦେଲା, କିଏ ଦେଲା? ତୋର ବଞ୍ଜ। ମାଲିକେ ଦେଲା। ତୋର ବଞ୍ଜ ଅଛି, ବଞ୍ଜ, ବଞ୍ଜ କୁହ। ଦି ଶଲା ସିଧା ଛାଡ଼ଲି ନା ବଞ୍ଜ। ତତେ ମାଲିକିଏ ଦେଲା ସିନା। ଇ ମାଲିକେ ଦେଲା। ଆରେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ହେ ତୋର ଚୋଡ଼ ଲଗାବା ଲିପଷ୍ଟିକ କିଏ ଘିନି ଦେଲା ରେ? ଆହା, ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଏ ତୋର ଚୋଡ଼ ଲଗାବା ଲିପଷ୍ଟିକ କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କିଏ ଘିନି ଦେଲା ରେ? କାହାର ସାଙ୍ଗେ ଲିଲା ରେ? କାହାର ସାଙ୍ଗେ ପାଲା ରେ? ଆହା, ୱେଟିଂଟା କଲ୍ ଥିଲା, କାହାର ସାଙ୍ଗେ ଲିଲା ରେ? ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ହେ ତୋର ଚୋଡ଼ ଲଗାବା ଲିପଷ୍ଟିକ କିଏ ଘିନି ଦେଲା ରେ? ହଏ ହୋ, ଏ ତୋର ଗୁଡ଼ର ପାୟଲ। ଇ ଗୁଡ଼ଟା କେ ଦେଇଛି? ଇହେ ନାଇଁ ଦେଇ। ଏକ ଚଟକନ ପିଟି ଦେବି ନାଇଁ, ଶଲା ନଟୁ ବାର କେନ୍ଦ୍ରେ। ଇ ତୋର ଗୁଡ଼ର ପାୟଲ କରେ ଝଲମଲ, ଆହାରେ ମୋର ସୁରୁ ନନୀ। ତୋର ହାତର ସୁନାର ଚୁଡ଼ି, ଗୁଡ଼ର ଚପଲ, କେ ଦେଲା ରେ ପିଠିର ବହନୀ? ଗୁଡ଼ର ପାୟଲ କରେ ଝଲମଲ, ଆହାରେ ମୋର ସୁରୁ ନନୀ। ତୋର ହାତର ସୁନାର ଚୁଡ଼ି, ଗୁଡ଼ର ଚପଲ, କେ ଦେଲା ରେ ପିଠିର ବହନୀ? କାହାର ସାଙ୍ଗେ ଲିଲା ରେ, କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲିଲା ରେ, କାହାର ସାଙ୍ଗେ ପାଲା ରେ? ଏ ନନୀ, ତତେ ଯେ ହେ ମୋର ବଞ୍ଜକେ ଯେନ୍ ଦେଖାଲି, ହେମାନକୁ ଆର୍ କାହାକେ ଡିସାଇଡ୍ କରିଛୁ? ଆର୍ ସେ ଆଡ଼କେ ଛାଡ଼ି କରି ଅଲଗା କେନ୍ ଆଡ଼େ ପଲା ରେ ହେ। ସିଆଡ଼େ ମୋର୍ ଭାଇ ଗୁଟେ ହାତ ଟେକୁଛନ୍, ଓକେ, ଓକେ। ସିଆଡ଼କେ, ହେ, ଶୁନ ତ। ଇ ବୁଢ଼ା, ଇ ଆଜ୍ଞାକୁ ଛାଡ଼ିକି ସେ ପଛଆଡ଼କେ ପଲା ରେ ହେ। ଲାଲ ଲାଲ ଲିପଷ୍ଟିକ ଘିନି ଦେଲା ରେ। ଜମାନା ପଡ଼ିଗଲା। ମୁଇଁ ତ କମ୍ ରେଞ୍ଜର ଟିକେ ଘିନିସିବେ। 10 ଟଙ୍କା ହେଲେ ସଫିସିଏଣ୍ଟ ନାଇଁ କେଁ? ଇଟା ତ ଦବ୍ କରୁଛେ ବୁଆ। ଆରେ ତୋତେ ମାଲି କିଏ ଦେଲା ସିନା, ତୋତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ତୋତେ ମାଲି କିଏ ଦେଲା ସିନା। ଏମାନେ ବୋଲୁ, ଓଭରଟେକ୍ ନାଇଁ କରୁ, ବୁଝିଲୁ? ତୋତେ କିଏ ଦେଲା ଚିହ୍ନା ବନା, ତୋତେ ମାଲି କିଏ ଦେଲା ସିନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ର, ମୁଇଁ ମାନି ବି ଦେଲି, ବେକରଟାକେ ଗୁଟେ ଘିନି ବି ଦେଲା। ଆରେ ଝରା ଗୁନା ଦଣ୍ଡି ବସନି, ଇ କାନଟାକେ ଦେଲା। ଇ କାନଟା ବି କିଏ ଦେଲା ନାଇଁ? ଆହା ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା ରେ ନି। ନାଇଁ କାନ୍ଦବ। ନାଇଁ କାନ୍ଦ, ନାଇଁ କାନ୍ଦ। ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା। ତୋତେ ଦେଖି ବାଡୁଛେ କାନ୍ଦନା, ତୋତେ ଦେଖି ବାଡୁଛେ କାନ୍ଦନା ରେ ସୁରୁ। ନନି, ମୋର ଗୁଟେ ବୋଲି ବୁହେ। ଇ ଗାଁନେ ଯଦି ମୋର ଇଜ୍ଜତ ଗଲେ, ଇଜ୍ଜତ ଆର୍ ଫିରବା କେଁ? ତୋତେ ଦେଖି ବାଡୁଛେ କାନ୍ଦନା, ତୋତେ ଦେଖି ବାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଯେକୌଣସି ଦଦା ବି ହଉ, ଦଦା ମାନଙ୍କର ମନ କେନ୍ତା ଲାଗ୍ବା ବୁଆ? ଆହା, ଏରା ମୟା କି ସ୍ୱଭାବନ, ମୋର ଘାତି ହେତୁରେ ଧନ ରେ। କାଁ ବୋଇଲୁ, କାଁ ବୋଇଲୁ? କାଁ ବୋଇଲୁ? ଆଚ୍ଛା, ମଜା କି ସ୍ୱଭାବନ, ମୋର ଘାତି, ଶଲା କନିଆ ବୋଲୁଛୁ। ହେଲା, ଦେଖଲ? ଇ ଶଲାର ବୁଝବାରଟା ଏନ୍ତା। ହେଥିର୍ ଲାଗି ତୋର ପୁଅ, ହେଥିର୍ ଲାଗି ତୋର ଗୁରୁ ତ ମଦ ପିଲାର ହିଟି ପଡଲା, ମୋର କାଁ ଗଲା? ଆହା, ଏରା ମୟା କି ସ୍ୱଭାବନ, ମୋର ଘାତି ହେତୁରେ। ମୋର ଘା ବୋଇଲେ କାଣା? ମୋର ଘା ବୋଇଲେ କନିଆ ବୋଇଲି। ଆରେ ମୁଇଁ ତାର ବଡ ଦଦା। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ, ବଡ ଭାଇ ବାପା ସମାନ। ପିତା ସମାନ। ମୁଁ ରାନୀରି, ମୁଁ ଦୁନୁରି, ମୁଁ ସୁନୁରି। ଇଟା ଅବଧୂତର ରଚନା, ମୂର୍ଖ ଅବଧୂତର ରଚନା, ମୂର୍ଖ ଅବଧୂତର ରଚନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ହଉ, ହଉ, ଯାହା ହେବାର କଥା ତ ହେଲାନ ରେ ନନୀ, ତୋର ବହୁକେ ଟିକେ ହେଲେ ଡାକି ଦେ, ତୋର ବହୁ ଆଇଲେ ଯାଇ। ନା ରେ ମା। ଏ ବା। ହଁ, ହଁ, ନା ରେ ବା। ତୋର ବହୁକେ ଟିକେ ଡାକ। କାଣା ପିନ୍ଧି ରେ ପୁଅ? ଓ, ସବୁ ପଇସା। ଡାକ, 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 ଡାକ। ଡାକି ଦେ। ରାଧା। ନିର୍ମୋହୀ। ଶୁଇଛ? ଆଗୋ ରାଧା, ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲେ ଗଜରା ମଲି। ହେ ନବ ଛଇଲି ଗୁପର ବାଲି। ହେ ତୋର ମୁକଲା ବାଲେ ଗଜରା ମଲି। ଆର୍ ଜଲଦି କର ହିଆ ନ ଚାଲି। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ତେଲନ ପଲିଆ। ଆର୍ ନବ ଛଇଲି ଚିକନି ଗାଲି। ମୁକଲା ବାଲେ ଗଜରା ମଲି। ନବ ଛଇଲି ଗୁପର ବାଲି। ହେ ତୋର ମୁକଲା ବାଲେ ଗଜରା ମଲି। ଆର୍ ଜଲଦି କର ହିଆ ନ ଚାଲି। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ନନୀ ଦଦା। କାଏ ଗଲୁ, କାଏ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନ୍ଦାର ରେ, ମୋର ଗୁଭା ମନ୍ଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। କାଏ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନ୍ଦାର ରେ, ମୋର ଗୁଭା ମନ୍ଦାର। ତୋତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମୋର ଲହରୀ ଲତା, ହସି କହ କଥା, ଚାଲି ଯାଉଥିଲା ଧନ, ହଲେଇ ଦେସ ଅଣ୍ଟା। ଆର୍ ତାକ୍ ଦିଲୁ ଦିଲୁ କାହ୍ନାର ବଜା। ଆର୍ ମୁଇଁ ହେମି ତୋର ମନର ରଜା। ତାକ୍ ଦିଲୁ ଦିଲୁ ବାଲ ବଜା। ମୁଇଁ ହେମି ତୋର ମନର ରଜା। ଜଲଦି କରି ପାଖେ ଆଜା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ଚନ୍ଦ୍ରସେନା। ଗିନା ଗିନା ବୈଠି ଗିନା ଡାକୁଛେଁ ମୁଇଁ ନନୀର ଦଦା। ବୁଆ, ବାଟେ ରହି ରୁହା ଗଲେ କେନେ ପୁଅ। ଆରେ ଆସ ରେ ସୁନା ମୋର୍ ନବ ନବୀନା ରେ। ଆସ ରେ ସୁନା ମୋର୍ ନବ ନବୀନା, ମୁଇଁ ତ ଡାକୁଛେଁ ଚନ୍ଦ୍ରସେନା। ଆଗୋ ମୁଇଁ ତ ଡାକୁଛେଁ ଚନ୍ଦ୍ରସେନା। ଆଜି, ଆଜି ଡାକୁଛେଁ ରେ ଗାଏ ଗୋଠୁ ତନା ବନା। ଆଜି ମୁଇଁ ଡାକୁଛେଁ ଗୋ ଗାଏ ଗୋଠୁ ତନା ବନା। ରାଧେ ରାଧେ। ତୁମର ସେ ଗାଏ ଚରିଆ ବୁଢ଼ା ମୁଇଁ। ଏ ବୁଆ। ମହାମନ୍ତ୍ରୀ। ଜେନା ଲୋ ନନୀ। କିଏ ଆଇଛନ୍ ବୋଲୁଛେଁ? ତମର ଦଦା କାହିଁ ଆଇବେ ରେ ଏତେ ରାତି? ବାବୁରେ କାହ୍ନା ରେ, ଚାହା ଚୁହା ବନେଇଛ କାଁ, ଟିକେ ଆନଲେ ନି ହେତା? ଗରମଟା ଟିକେ ଆନ। ଯେ ଶୁନ ତ ଲୋ, ତମର ଦା ମତେ ଯେନ୍ ଦିନୁ ବିହା ହେଇଛନ୍, ସେ ଗାଁ ଗୁଟେ ଖାଲି ଗା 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 ହେଇଛନ୍। ଓ, ଗା ଗା ନାଇଁ ହେମି ଯା ମୁଇଁ। ଆଇ ରାତିରେ 12 ବଜେ କାହିଁ ଆବେ ଲୋ? ନାଇଁ ହେଇଥିବେ। ଗା ଚରା ଜାଗାରେ ଅଲଗା କାଣେ ବୁଆ ବୁଆ ହେବେ। ମରି ଯିବା ଲୋକ। ନାଇଁ ହେଇଥିବେ ତମର ଦଦା ଲୋ। ନାଇଁ କରବାର ମୁଇଁ।